အားလုံးပဲမင်္ဂလာပါဇဘူတလူအန်တာတိန်မန့်မှကြိုဆိုပါရခင်ဗျာဇဘူတလူအန်တာတိန်မန့်တွင်တင်ဆက်ပြသနေသောလောင်းမူဗီရှော့တ်မူဗီဖန်နီကလစ်ဒေါကူမန့်ထရီတို့သည်ပရိသတ်တို့အတွက်ဖရီးတင်ဆက်ပြသနေသော YouTube Channel တစ်ခုဖြစ်ပါရခင်ဗျာထို့အတွက်ကြောင့်ဇဘူတလူအန်တာတိန်မန့်တွင်တင်ဆက်ပြသနေသောမူဗီများအားတကားလုံးဖြစ်စေတစ်စိတ်တစ်ပိုင်းဖြစ်စေကူးယူဖြန့်ချီရောင်းချခြင်းခွင့်ပြုချက်မရှိဘဲ OTT Social Media Platform YouTube Facebook စသည့်များပေါ်တွင်တင်ဆက်ပြသခြင်းတနည်းနည်းဖြင့်အကျိုးစီးပွားပျက်စီးအောင်ဆောင်ရွက်ခြင်းများကိုလုံးဝလုံးဝမပြုလုပ်ကြပါရန်မေတ္တာရက်ခံတတိပေးတားမြစ်အပ်ပါရခင်ဗျာထိုကဲ့သို့ပြုလုပ်သူအားဆက်သွယ်ရေးဥပဒေအရဖြစ်စေရုပ်မြင်သံကြားနှင့်ဗီဒီယိုဥပဒေအရဖြစ်စေတည်ဆဲဥပဒေများဖြင့်အရေးယူဆောင်ရွက်သွားမည်ဖြစ်ကြောင်းသတိပေးအပ်ပါတယ်ခင်ဗျာအားပေးသူတူဦးတယောက်ချင်းစီကိုကျွန်တော်တို့ဇဘူတလူအန်တာတိန်မန့်မှအထူးပင်ကျေးဇူးတင်ပါတယ်ခင်ဗျာကျွန်တော်တို့ခင်ဗျားတို့သမင်လောက်တာမဟုတ်ဘူးဗျဒီမှာဂုံးတဲ့ကြီးရဖြစ်နေတော့မတော်စားဖြစ်သွားတယ်ပြီးတော့ဒီဖွဲ့ကြီးကွာဒီနားမှာဘာရောက်ရှိနေမှမသိဘူးဟုတ်တယ်ဒီဖွဲ့ကြီးရဟိုဘက်ရွှေ့လိုက်သူတို့ပြေးမှာမဟုတ်တော့ဘူးကွာအဒီဖွဲ့ကြီးကိုရွှေ့လိုက်ကွာโอเคမာရှင်တို့တောင်းစင်ရမြတ်လျှောက်ပြောမနေကြနဲ့နော်ရှင်တို့ကြောင့်ကျမအင်ဂျီရှုပ်ဘက်တွေပြေးကုန်ပြီဒီအင်ဂျီကနော်ဒီမှာရှိရတော့မှမဟုတ်ဘူးဟိုမှာနိုင်ငံသားမျိုးလူစုံနဲ့မှားပြီးတော့ယူလာတာဒေါ်ဒေါ်လာနဲ့ဝယ်လာတာသိပြီသိပြီခမားအင်ဂျီယာတန်ဖိုးကြီးရယ်ကျွန်တော်ကြောင်ပြက်စီးသွားတယ်အဲ့တော့ကျွန်တော်ပြန်ရောက်ပေးရမှာအော်ဒါပေမဲ့ဒေါ်လာနဲ့တော့မရအောင်တော့ဒီမှာဝင်နေပဲရမယ်သိလားကဲရော့ဒုံးနေပြီအောင်မမမဒီမှာရှင်တို့တွေကလေခမားအင်ဂျီကိုလက်ရှုံ့ဝတ်ပင်အောင်လုပ်သေးရယ်လူလည်းစွာကားသေးရယ်ဒီမှာရှင်တို့ပတ်စံလောက်ကတော့ကျမပြန်အမ်းနိုင်သေးရဲ့ရှင်ဟာဟာရရရโอเคโอเคရပြီအဲ့ဆိုရပြီရောစရာမလိုတော့ဒါငါတို့ပို့တုံးလို့ရတာဒါပို့ဒါပို့ဘယ်မျိုးဘယ်ဒေတာအချိန်မရှိတဲ့ခလေးကချေအုတ်သားမဲ့ပေါက်တယ်ဖက်ပြီးရံဖြစ်နေတယ်ဟာခင်ဗျားလားဖက်ပြီးရံဖြစ်နေတာကျွန်တော်ကလေဖက်ပြီးရံဖြစ်တော့အရာရပါလားရှင်ရှင်လားပါသားဗျာမတ်တက်ဖြစ်တော့အာမလုပ်ပါနဲ့မလုပ်ပါနဲ့ဟာဟာဟာရှင်ဒီပကောင်းတော့အာလူကြီးလစ်ပါဖြစ်မယ်လစ်ပါဖြစ်မယ်လစ်ပြီပို့ပြီတတတအမဟဲ့လမ်းတရေငါတို့မောက်ကလည်းလူယူသွားသေးရဲ့ဟာเอ้งานน่ะแม้ลั้นเลยหมอกูอ่ะไทเทนไทเทนโอเคโอเคตุ๊กแม่เนี่ยมันมีเป็นไทเทนฉันน่ะอัตถิဘာဖြစ်လို့လဲ ဘာဖြစ်လို့လဲ ဟာဘာဖြစ်လို့လဲ ဘာဖြစ်လို့လဲ မဟုတ်ဘူး ငါအဖေကလုပ်ငန်းလေးတွဲပြီးသားတော့လေ ငါဒီဟိုတည်းရဲ့ပိုင်ရှင်တပိုင်းဖြစ်နေပြီ ဟောမာ ငါတော့မဝင်နိုင်ရှိသေး မင်းတို့အဲ့လိုခေါ်တော့ငါ့ကိုကိုယ်ကလည်းလေးစားမင်းနေ ဟဲ့လုံးပြီလေ ငါ့ကိုလည်းအာလူပဲ ဘယ်သူမှနော်မြင်သူတော့မခေါ်ဘူး မင်းကဝက်ပုတ်ကဝက်ပုတ်ပဲ ဟုတ်တယ်ဟုတ်တယ်အဲ့ဝက်ပုတ်ဟာဒါပေမဲ့မင်းတို့ခုတော့ပြောတာဟာဒီကောင်ဇော်လာလို့မခေါ်နိုင်တာနော်ဒီကောင်ဘေးရင်ကင်းကန်းရကန်ရန်နှိတ်လို့ကွာထိုက်တန်ဆိုပြီးနာမည်ပြောင်းထားတယ်နော်မင်းထိုက်တန်လို့ခေါ်အဲ့ဒါလေရှင်းပါရဲ့မင်းတို့ကငါ့ကိုမျိုးဝင်လို့ခေါ်ရင်ငါမင်းကိုထိုက်တန်လို့ခေါ်မယ်မင်းတို့ကငါ့ကိုဝက်ပုတ်လို့ခေါ်ရင်ငါလည်းမင်းတို့ကိုဇော်လက်လို့ပဲခေါ်မှာပေါ့ဝက်ပုတ်နာမည်နဲ့ပတ်သက်ပြီးလာမရစ်နေနဲ့ကွာငါတကယ်ကန်နေလို့ထိုက်တန်လို့နာမည်ပြောင်းထားဟုတ်တယ်ဟိုမင်းကဝက်ပုတ်ဆိုတဲ့နာမည်နဲ့မှလိုက်တာကွာဟုတ်တယ်အခုလို့ဝက်ပုတ်လို့အမြန်ခေါ်နေလို့လှပပြီးတော့ဝါဘီထွားကြိုက်နေရဟုတ်တယ်ပိုက်ကြီးကလည်းနဲလိုက်ပေါ့အဲ့ဒါလည်းခေါ်ကွာခေါ်အေးရောရောဒါမဲ့ဟိုတူတူတိတ်တိတ်ပဲခေါ်တော့အေးပါဝတ်ပုတ်ရာခေါ်ရင်းနေတော့မင်းတို့ငါဒီလာလာဘယ်လိုလဲဟိုအလေတက်တက်လာဟုတ်တယ်အကြိုင်နေမှာလားဟာရောအဲ့ထားသမှာကွာဒီမှာဟိုရှက်ခေါ်စေဆိုချင်ပိုက်ကြီးအရန်ဆိုအဲ့တော့ဒီကောင်ကလည်းမစားနဲ့တဲ့မင်းနဲ့တွေ့မှတူတူသွားစားကြမယ်ဆိုအဲ့မေးစီအရင်ရောက်လာတော့ပိုက်စားပြီးသွားမယ်ရှက်ခေါ်စေသွားစားမယ်လို့ရဟုတ်လားဟုတ်ဒီကောင်ကဟိုငါနဲ့တွေ့မှစားမယ်ဟုတ်တယ်အားလုံးမင်းငါ့ကိုပြီးတဲ့ blessing ကဒါပထမဆုံးပဲလားဟဲ့အောင်
Wah boh, lesen ni baik, lom ni, baik sahaja. Mian ni, jenis yang macam mana jenis, no? Wah, tu wah mian. Kau asal video, wah hamba kau yang tu wah tua je lah. Mana ubah sahul itu, wah buai lom lagi. Ah, heh, buai ni baik lom ni. Ngarul ni awak bawa mac, tak ibe bar. Di mana? Oh, kau ini ubah sahul terlalu ini, mian ubah sah. Wego, mupu, aku ziriya ni biro, wego mac, tahu biro lah. Kita mah wego boh. Ziriya wego mac. Ya deh. อ่าไม่อะไรกว่ากูไม่ได้กูไปมาวะมาแล้วว่ามีที่อาชีพอะไรอ่ะอะไรกันเนี่ยสาวอ๋อ เจ้าสัตว์ก็รู้มิโนนี่ว่างาที่อยู่ลาจิงกองหมดเลยลาละมันไม่เอาไปฮะมิโนนี่พี่ต้นหน้าฟังมิโนนี่ลายาฮ่าเดสไรเออรู้อะไรเจ้าหนูอ่ะเสียนเอาเสียไปเที่ยวเนี่ยนี่เนี่ยไม่ใช่มาอะไรป่วยออกมาเนาะเชิงชีวิตสามเอ็ดสองเอ็ดมูเอ็ดยูเอ็ดตายไปกว่ามิโนนี่เอาไปเที่ยวอยู่ดีอะมึงเงียบหรอมิโนนี่ป่วยยาอะไรเลยจ้า กูเช่นที่มีว่าเดียวเป็นสัตว์เลี้ยงพี่มีตาวตรงเลยหรอมิโนมึงก้องหรอมิโนเนี่ยอย่างที่ดีแล้วนะพี่เต๋อเฮ้ยว่าบ่ไม่เป็นสัตว์จิ๋วไปท่าซะมาตัวไม่จะมาทุลุเลยเจ้าหน้าคู่ต่อเนี่ยจะกูคู่ได้ที่ไม่เป็นไม่ได้อย่างต่อเนี่ยรู้ไหมมึงล่ะเฮ้ยเฮ้ยเจ้าต่อเลยสัวงาเราเนี่ยไก่เนี่ยว่ามิโนที่อาบุรียาเสพนี่รู้งาไม่รู้พี่ว่าเฮ้ยมีบ้าเป็นสัตว์สัวตาตมีพี่ผิวหูตาวเหมือนสีเลยว่าเฮ้
ตัวอ่ะพี่ตัวอ่ะเนี่ยอ่ะกว่าตรุ้งตรุ้งเปียวว่านี่จ้ะจ๊ะมาเนาะสกันไหนลุ่มเลยเนี่ยหอบล่ะโอเคหอบพี่เอ้าตัวจิ๊วชินหนูซ่าจ้ะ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 อย่ายอกๆจริงหนูโดกะพี่ญาติๆบาดิแกตัดพี่โดกะพี่มึงอ๋อญาติๆเหรอญาติๆบ่กว่าเฮ้ยหอบล่ะดิตีบาดิตีบาดิเนาะค่ะงาก็ตะลาๆก้องสินเน้อมาใช่เสียแต่ก้องเน้อบ่กว่าตะกอกตะกอกไอ้น่ะ เนี่ยตะกอกเน้อบ่กว่าตะกอกตะกอกไอ้น่ะโดนไล่ส่งแล้วไอ้สินตะกอกโหลเย็บบ่กองสินขึ้นมาสิครับไปเนาะนะบวยนะบวยละพอก่อนเนี่ยมีน้ําหนูก้องบ่โหเนี่ยพาเหี่ยวฮะซะเงินเอาไว้ปี้นี่บ่าละฮะฮะเหี่ยวๆๆๆตัวซะตรงซะตรงไว้ เดี๋ยวกูเตี้ยมาเลยแล้วแช่ไปวะฮะเตี้ยมาเลยวะให้ออกมาอย่าโอ้ใจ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 
อะไรสิเดี๋ยวท่านเลี้ยงสิพี่สิเดี๋ยวท่านหมดว่าคุยเรื่องนี้เอาลงใช้ได้ไหมเนาะแต่ไปเรื่องกู้ตัวเรื่องจริงพี่สิอยากบอกเลยพี่สิพูดได้ขาดใจเยอะไปเลยพี่ยอมรับการเรื่องนั้นด้วยจริงแต่ในอยู่เราหน้ามองไม่ใช่อะไรเงาใจกูโอเคป่ะจะทำอะไรกูใช้กันมาที่รู้ว่าพี่อยากมาบอกมือเย็นสีว่ายาวเองเพี้ยนผิวเลยสุดละไม่อยากเย็นใส่มาลูกแต่ไปวันนั้นไปวันนี้ จุ้ยยองเนี่ยปงสามีรู้เล่าลุ่มยาวเล่าเล่าได้สุดละแต่ขาเนี่ยเปลี่ยนมาเล่าอะไรนักขาเปลี่ยนมาเล่าแต่เมียเขาเนี่ยมันไม่เมียมาถ้าสิจ๊อจะน้อยจริงๆแล้วมันตีเนี่ยจะเราเลือกกูไปร้องมันนักขาเปลี่ยนมาเล่าได้ไหมเข้าไปตีสุดละปู่เลยรู้ว่ามันสิละไอ้ตัวเจ้าเมียตัดที่ปีเนี่ยเมียเสียเมียเปล่าเที่ยวโยกีใส่ชาเลยสุดละงาตัวพ่อปอบีตาบ้า不过呢，不过呢，你这个干部阿龙生的皮皮啊？阿龙生的皮皮，
ကျမတို့အခုလုပ်မယ့်လုပ်ငန်းအတွက်အားလုံးအဆင်ပြေဖို့မန္တလေးမှာကြားစာချပြဖို့လူပြောတော်လို့ဒါမှကျမတို့ဘက်ကပြောင်းနေတာကျန်းစာချကြို့ဖို့တရားတော်လို့လဲဒီကိစ္စကိုငါစီစဉ်လိုက်မယ်ကွာပစ္စည်းဖြောင်းမှုတော့မင်းတို့ညောင်စီရလုံညုံရေးကိစ္စအတွက်အားလုံးမင်းတို့ကစိတ်ချမယ်ကွာဟုတ်စရာစာမလို့လား92လား100လားဟုတ်ပြကျွန်တော်လိုချင်တာကျေသီးစေးပြဟာကျေသီးอ่ะကလားဆိုင်မှာမရဘူးသိပါလားဗျာရမယ်နေအောင်ပုံပေးစမ်းပါဟာကျေသီးဟာလာဆိုအရှိရဂွေးနာကစားထုတ်ဆိုင်မှာရတယ်ကျေးဇူးပဲမနိုင်နဲ့ကိုတို့အရက်ပဲရောင်းတာပါကျဲသီးတို့ဂျိတ်တို့ရောင်းတာပါကျဲသီးတို့ဂျိတ်တို့လို့ရတယ်ဈေးတဲ့သွားဝင်ပါရကျွန်တော်ပြောကျဲသီးဆိုတာရာမောက်ပြောတာလို့ပြားကျွန်တော်လက်တွေ့ကြားချင်ရှာမောက်ကိုဆိုင်မသားရောင်းလို့ငါညှို့ခုကိုလည်းဗျာဘန်တရင်ပန်းရဆောင်လူတရင်လူချင်းဆောင်လို့ဗျာကျွန်တော်တို့လူတွေအတွက်ကဒီလိုပစ္စည်းမျိုးစုံစမ်းသိရပါဟောငွေကြီးအတိကမဟုတ်ဗျာဟောပါတော့ခင်ဗျာမာယာစိတ်ချကျွန်တော် experience မှာဗျာဒီတစ်လုံးနှလုံးဝင်မှာမဟုတ်လုံးပြီးခါရုံးဒီကျွန်တော်ဒီမှာတစ်လားတော့ကြာအောင်ပါအကူရဲ့ဖောက်တယ်ဖြစ်ပြီးလို့အမှတ်လိုက်ပါတော့ဗျာကျွာပြီးတော့ပိုးတဲ့ငွေတွေပြန်မအမ်းနေတော့နောက်ခေါက်ကြမှာကျွန်တော်နေပြီမှာခငအများဆုံးဖြုံးပေးနေတဲ့ကောင်ကွာလှုပ်တာလဲကြားလာပြီဘာတဲ့တင်းမှာဘာတဲ့တင်းမှာမထွက်ခဲ့ဘူးကွာ
啊！我他妈不录屁股，你不干了吗？你，廖家里，你那啥的吧？别跟我乱套起来，你搞，我不愿意啊！今天我们丢钱，今天我阿勇来，阿廖安安的家的，没有安安的，那我不要一百万米，你搞我不能乱套起来，哥，你如果没有，我别多想。那不能让我有太傻没有啊！提高你太逼的讲，家属家们暖手暖么低的讲过，那些不奇怪。提高是让你米国最少来那边，那都是要来不都漏？这样，这样，你搞不要？不要要，这那地下的老高楼，哎，表演出来讲。我也是我住这块呀，天涯路盘到了刘老家嘞。什么表演？没的，我也出不来搞的叫什么？阿弟搂搂啥的，吃了。你没表演了，那盘开还没说过，那有的地钱嘛，偏偏的没说。没的搞的叫什么表演？吃了呀。好点子呀，走路来走路来过来过，俺路来俺路来过俺路来过，走路来俺路说了，哼，你都啥子来没理？啊，你搞那嘛面面嘛的，啊，哥哥啊，表一路路有，现在路近的，啊，面上都下嘛。对呀，面嘛表嘞，连都啥子人说？哎，某爷婆爷搞你把路来说，面啊面上就对的，松山不表了。咱们阿罗，你搞你的面上吃的那大呢嘛？别没熬，钓鱼的路上有那条太小的，是，是路在把打包，第六空调没有呗？那白手白脸的在路上了。哦，那路在路没有说了，对吧嘞？咱们，我说先把路在里面嘞。哦，没得没皮皮，也没多吧？发表嘞？没嘞，没得没皮皮了，也没多了，路表了。是喏，不是这些的，小表没呢。看这个。他们家里的老张说你嘛，就那把表嘛，那我们都有骗的。表路面路现在没表那多，隔壁谁给么来的呀？谁他的？这妈也不，阿古贝，贝，不的啦，俺路都没弄那里的啊。我几个么来嘛，业绩也不你别管，没弄那边。我比如第六年啊，没有就那地址靠边要查边。这老沙巴的修给你个，就那地查查看哪边在查咯。别路没平，阿素英，怎么帮你选路没有路边嘞？哦，哎，别帮我苦边边边买的，选没有他屋了，阿妈看来没啦？嗯，这侬啊，百姓们地边呢，有点保护呀。阿二表路样啦，谁中让苦也有，苦嘞看家里现在苦有他屋，是阿妈看来没？我的卡罗让怎么引起个小怪病，现在都没得搞，老开阿妹嘞？你吧哦。哎，你这卡罗啊，看伢嘞，今朝也晒个白有雷拉小的哩，啊，接尾巴，哦，比如看伢这部，今朝有个八路，二是没得嘛不，是再多八月真的才来嘛没得呀。哈，看伢哩啊，多少日大呗，给，看伢哩嘞这老弟多少几米呢？今朝嘞地太薄，要么倒嘛那种，哎着，
ขมยาลีเนี่ยนำเมเนี่ยเลิกสาวละตีจาเปียวแกตะปုံยောက်ลาไปเลยหอบดิล่ะရှင်กะติเตียเนาะโอเคပါဗျာကျွန်တော်กะติติပါတယ်အဲ့ဆိုရင်ဇမနာမေအားတီရိငိန်ချင်တောင်ဘက်ကလေးမော်ချန်ဆိုလူတိုင်းတီးအေးရောရှင်လာရဲ့ရုပ်လေးချောတော့တော်တော်စွာလာပါပြောတယ်ဘာမှမပြောဘာမှမပြော ไม่เอาเลยก็สาวสาวเนี่ยซ้อซี้แบงค์ไอ้กูเฉยแปลล่ะเจ้าบอกมันจะไม่อยู่บาลีเนี่ยอย่างมาเลยไล่ชาเนี่ยดีกว่าเนี่ยเมนจิเนี่ยลาเปล่าเลยเนาะอ่าเจซี้ก็เลยบ้าเส้นก็มาอยู่บาวว่าปุ๊บแล้วเช็ดไปเลยเนี่ยๆๆๆๆเมนูเนี่ยกินซะจังง้าก็ซ้วยไม่ได้เนี่ยเนี่ยไอ้มันเนี่ยมาน่ะตะมีลีเนี่ยยีกระซ้าถั่วตาแล้วยกต้อมมาไม่ได้ไม่เอาไม่เอาเปลี่ยนๆ อ๋อดิโลเว้ยบอกว่าจอกต้องปอกต้องสุกินนี่แหละอ่ะแต่ปုံไล่ใหญ่เลยรู้เลยดูรายยากเลยยากเลยว่ะได้แม่ดิตะตนาตัดต่อไม่ตีล่ะกั่นก้าวเลยโน้สุดิเมนูหน่อกองก็ไล่ทุ่งเลยอ่ะเปียวๆโอ้โหบลูเปยตนาขึ้นล่ะดิเนี่ยเมยซ้ายนิ้วสุดิเปยตนาต้องช่องหวังกว่าเมนูนึกว่าง้อง้อไปก้อแล้วว่ะเนี่ยๆเมยเปียวเลยปยตนาตะคู่มันไม่หู้กว่า งาเป็ดน่ะตะเตะสุดาอันนี้อ่ะเสียมาดิเปลี่ยนสงตะตนาตะเกอ๋อเบลุเปลี่ยนน่ะเกอ่ะดิตะคอกเหรอซีเสียอ่ะกว่าชิดตาพาลุกตาเลยอะมาตะแมเพ็ดไปย้ายมีตัวอ่ะบาบาเปล่าเด้จม้าเยปုံกูเป้เป้โหดิล่ะไอ้หลุรู้ไม่รู้เลยดิล่ะจม้านำเมียตีรุ่ยใหญ่เจนตองเบ็ดก็เลยมาชาตัวหลุไรดิเอ้ยโหชิลาเด้ ดีใจสุดเลยเนาะมีเนี่ยไอ้เสียมาเลยเนี่ยจ่าลาได้เนี่ยสะลั้นเลยบาดิผิดลาနိုင်เลยกว่าอ้าวဟုတ်တယ်กว่าโอ้ยันพี่เปลี่ยนชื่อဆိုတဲ့စကားအတိုင်းအမှတ်မထင်ပြည်လေပြီးတော့နှလုံးသားချင်းစီးချင်းထိုးတဲ့ပွဲလေးတပွဲဖြစ်လာနိုင်တယ်ကွာ ရန်လာပဲเนาะဟိုလိမ္မော်သီးလေးတီးနေရလဲရန်လာတယ်အဲပြီးတော့ပန်းလေးရလဲရန်လာတယ်ကဲကဲရှင်လေးရောရှင်လေးနဲ့ရှင်တီးတို့ကလာလောက်တာလဲကျမတို့ရင်အကြောင်းမရှိပဲနဲ့ဒီစိမ်းလာအောင်လဲကျမမကြိုက်ဘူးကျမအမေလဲသဘောကျမှာပေါ့အထူးသဖြင့်ရှင်လိုလူမျိုးပေါ့ကြည့်လို့ ခမရလေးကကြီးလို့မရတော့လဲကျွန်တော်ကကြီးလို့ရအောင်လို့ပြင်ပေးရမှာပေါ့။အော်အခုလေခမရလေးရဲ့ဓာတ်ပုံဟိုတနေ့ကလေကျွန်တော်ရိုက်လိုက်တာလေအဲ့ဒါလာပေးရ။ဟုတ်အဲ့ဒါကျွန်တော်ရိုက်လို့လှတာဗျ။ဟိုကာယကံရှင်ကတော့အဲ့လောက်မဟုတ်ပါဘူး။ကျွန်တော်ကလေမီးအလင်းမောင်တွေကိုတေးချချိန်ပြီးတော့ရိုက်တာလို့ ไอ้หลอกหล่านี่อ๋อมีเล่หมองนี่เตช่าฉิ่งพี่รออมุแม่แม่ๆย้ายไล่ตาโอ้ติมาแดบบงสู่รานโกชีมานไกถั่วแต่หลูมาหล่าติมาหล่าโลชินแดบบงก็ก้าวว่ะกูงะฉินเนาะแหละกูฉินมาบ่เปียกะท้าไล่บ่ารอหอขะมยาเลียแดบบงตะบงมาจนเราสิมาไม่ชื่อหรอกเนาะจนเราอขึ้นเปียวจั่วบ่า โหลไอ้ตะบုံကျွန်တော်တဘုံတော့ပူကူးလို့ရမလားရှင်ပြောမကူးဆိုဘာလဲရှင်ကတိဖြတ်တာလားအဲ့လိုကြီးလည်းမဟုတ်လေဗျာမကူးဆိုတာဟိုတနေ့ရစိတ်ဒီနေ့တော့ကျွန်တော်စိတ်ပြောင်းသွားပြီဟိုပြီးတော့ခမရလေးကလည်းရမ်းလာတော့ကျွန်တော်အမှတ်တရသိမ်းထားခြင်းလို့ဟောတဘုံနဲ့ကူမှာပါနော်တဘုံနဲ့ပါမကူနဲ့တဘုံနဲ့ကူမှာကျွန်တော်သွားမယ်နော်ဟဲ့ဟဲ့ဝိုက်တရာရှင်ပြောမကူးဆို
你是你要来这么的，你们操劳了没嘛？说，你那老小娃哪个呀？不过，不过有啥哪里？不满谁骗你路啊？你妈，小路没啥路啊？啊，我嘞，操劳也没让你妈说，小来吧。你妈哩，你妈老懒老打说，我们那同学们该嘛说了吧？哦，那要操劳了你妈说。哦，我看你啊。跟你的别是一样样的话嘞，心态话也蛮好的。我感觉我嘛变成是那什么没改路啊。我比如我和你文商部，你嘛是天大的嘛。我是天大嘛嘞，先表现软那边。啊，不，你嘛有嘛那要看图。好的，那要看图呗，怎么你嘛调天你嘛？没地方你嘛，我刚那嘛一年里那推动那边好不了。二老，怎么也搞事呀些？你嘛身边别留些，都超好的来不不上。这样子啊，这样子干不了，这样子，要听的，嗯，妈的，你小鱼都欺负你，没有的，我别光了没有，我没有钱钱不如看看小皮来了。没呀，其实我这招哪来搞嘛嘞我，啊，都是这恰好的小玩，没来当都让伢们保护，喏，还有来面试啥局的也没去的，把我拿来，走，一切到我这里了，哼。阿彪啊，别干了！哎呦，哎，看到没有，兄弟，这里弄没没地方拆你就，没也搞到没嘛？啊，没彪这样子。嗯disco club มาว่ะเสียဆိုတော့ဘယ်ကိုခရီးထားမိတယ်ဦးစံတုံးလိုက်တယ်လေဝါနည်းနေတာပေါ့အဲ့ငါပါတော့သွားပြီးတော့ကျွန်တော်လည်းပတ်စံလေးနည်းနည်းတော့ပေးသုံးပါဆိုပြီးသွားတောင်းအောင်ဟာဒီမျိုးကနာမည်ထွက်နေလို့မင်းသတိထားမိအောင်လို့ပြောနေတာဟုတ်ငါတို့လို့စီးပဲချင်းဖြစ်တယ်ကွာဒီအတုံးလို့ဝင်လုံးလို့ရတာပါအေးဘုံပြောမှန်တယ်ကွာအဲ့တော့ဇေယောမင်းသတိထားပြီးစောင့်ကြည့်တော့ဇေယောငါကောင်းနေမှာตีนี่ก็บลูตุ่ยอ่ะมั้ยสรอะไรชื่อฮะแกตะเกงจี้เนี่ยงาตั้วไปเนาะฮะฮะบลูก็ไม่รู้ว่าสอเว้ยจอกမျိုးတူတွေကြောင့်ငါပေါင်းပေါင်းတည်
เออไม่เตยจ้ะเตยจ้ะบ่เมียวตู่ยางกูด้านนอกกูก๊อกๆป่องไล่ล่ะเสียบ้าเจ๋งบ้าเดี๋ยวล่ะเมียไอ้สาตัวเราหาอย่างเจ๋งเอาใส่มาเอาใส่ล่ะบ่โอเคล่ะแล้วสุลงงาซาบุแล้วซาไหลซาไหลเฮ้าอย่างกูอ่ะเมียอะไรตะชิ้นเนี่ยอยู่เว้ยเนาะยางกูอ่ะจั่วขัดกูเนาะป่ะเปลี่ยนตาไปดูอยู่ยอมไม่มาเมีย ไซเคิลมันเส้นไม่เจ็บเมาหนาวโอ้บ่าวเปียจนเราอ่ะขะเนี้ยเนี่ยกวนตัดไปเนี่ยไซเคิลมันเส้นไม่เจ็บมันเมาหนอกูแหละอ่ําแต่ไม่ผิดตัวอ่ะบ่าไม่ผิดเลยจมอ่ะรอเส้นไซเคิลได้จ้าเลยตะเสยชอบตัวลงเนี่ยคันซ่าอ่ะสุก้าวน่ะบ่ตาก้าวน่ะเลยရှင်โหดิโหขะเนี้ยจนเราอเมียนตริยะนี่เลยสรุปก้าวน่ะบ่ดิอดิยะบ่าเลยเวดิโหถ้าซื้อยังเบยเราเล่านี้นานๆตริยะมาเลย บาเปียวเหรอฮะโหโหลีเค้าเนี่ยตริยะบ่เวดีเลยสรุปเบยเราเหล่านี้นี่นานๆตริยะมาแล้วหลูเมยอ่ะทีมาရှင်ตั้วเองปูกองเลยมั้ยเนาะရှင်จองจม้าแบนนี่ญูกုံลูရှင်โฮเทลอ่ะไม่อยู่สรุปเลยจม้าตะคอกเปลี่ยนมานี่เอามาถ้าส่วนยังตะคอกเปลี่ยนมาได้คาจังปูไปแล้วเปลี่ยนมาเอาลูจนไซเคิลเนี่ยไล่ปูไปเลยมั้ยอะล่ะมาปูไปแล้วหนีตัวมาบ่ทีมา ရှင်အဲ့လိုမျိုးလုပ်ပြီးတဖြည်းဖြည်းနဲ့ကျွန်မကိုရီစားစကားဆိုမလို့ချင်းကန်နေရမှာလားဟမ်ဒါမျိုးတွေကျွန်မကတော့ရိုးနေပြီဒီမှာရှင်ကိုစောစောစီစီကြုံပြောထားမယ်ကျွန်မရှင်လိုပုံစံမျိုးကျွန်မဘယ်နည်းနဲ့မှစိတ်ဝင်စားနိုင်မှာလည်းမဟုတ်ဘူးဒါဆိုရင်ကျွန်တော်ပုံစံကိုဖြည်းဖြည်းလိုက်မယ်ဆိုရင်မလဲပိုလို့တောင်ဝေးသေးရဲ့ဟဲ့ဟောခင်ဗျားလည်းဗျာဒီပုံစံလဲစိတ်ဝင်စ
ဒီမှာရှင်ကိုရှင်းရှင်းပဲပြောမယ်နော်ရှင်လိုမျိုးအခြေအနေမဲ့လုံးရှိအတိုင်းမရှိ190 ကျမတို့လုံးဝစိတ်ဝင်စားအောင်ခင်ဗျားလေဗျာခင်ဗျားပြောတော့ကြည့်တယ်မဟုတ်သေးပါဘူးတော်ပြီခင်ဗျားခင်ဗျားယုံချင်ယုံမယုံချင်နေကျွန်တော်အကြောင်းတော့ကျွန်တော်ပြောပြမယ်ကျွန်တော်ကမိကောင်းဖခင်သားသမီးဗျအခြေအနေမဲ့လည်းမဟုတ်ဘူးဝဲရပြီဗျာဒါပေမဲ့လောက်ကင်မရှိဘူးဆိုတော့အကြောင်းရှိလို့သိပါတယ်အဲ့ဒီအကြောင်းရင်းရှင်မိဘပတ်စံနေထိုင်ဖြုံးနေတဲ့အကြောင်းမဟုတ်လားဒီမှာရှင်ကိုနောက်ဆုံးပဲပြောမယ်ရှင်ပထမဦးဆုံးအလုတ်ကန်ရအောင်အရင်စူးစမ်းဟဲ့ဟာဒါဆိုအလုတ်ကန်ရရင်ကျွန်တော်လက်ခံမယ်ပေါ့ရှင်ဟာလေရှင်စကားထားနဲ့သိကောက်တတ်တာပဲဘာမှမသိThank you.
ไม่ใช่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 ไ
没嘛没没，上，走。好。哎，狗屁狗看了。你这是哪的狗屁来弄？俺们那边的啥事我们偷了，咋了呀？这下不行，这弄下路不嘛，明天得啥地方？给吧，俺也打他来三毛。明个下海那给你得个，咋的啦？啊，这弄俺那狗屁我们喽。但是俺搞的搞我们的业务，这弄狗使用的，我们干的吧？哎呀，被诺曼加曼的用了，狗屁把酒倒了。你老早来帮我弄了。哎呀，哦，土生人一破也用，把对的了。俺老将把俺们丢下，看你嘴个，今年来撇多了，他妈的！看你嘴都今年来把俺们当不东西，都破也第二个攀比多钱，等我爷那几位双兄妹说了，明朝那么面面发烫。哦，他那个，怎么先杀他都可惜？怎么样了？不用皮皮。雷某正皮皮西瓜一口口，刘明刚也要表态搞没成呢。嗯，搞哪位？他说过了，协议等俺们给没批到。这个咱慢慢时间来补吧。ตมิลีตมิลีอ่ะดีอ่ะล่ะโอเคပါရှင်ဟိုဒါဆိုဒီထိတ်ကလေးမောင်ကြံပန်ရှင်ပတူလဲဟုတ်ကဲ့ဒါตมิတို့ခြံပါရှင်အော်ဟုတ်လားโอเคအန်တီကလေဟိုတနေ့ကလေဒီခြံတို့လာကြည့်ပြီလေအန်တီကအရန်သဘောကြလို့ဟိုตมิတို့အနေနဲ့ရောင်းမလားလို့အော်မရောင်းပါဘူးရှင်ဟိုအဲ့လိုလေအရန်မပြောနေလေးတမီရဲ့ဟိုအန်တီလေလူကြီးနဲ့စကားပြောကြည့်ခြင်းနဲ့အော်မမေကမရှိဘူးရှင်ခီးထွက်သွားတယ်အန်တီဟိုခြံခီးစား
ยาคนนี้งาเสพไปไหมเนี่ยงาเสพเราปูไปแล้วแบบนี้เองห้องยาวลมยาวลอยเช่นดิฉันเลยอะตมีไปกองชาตัวอะไรนี่อะสุรอตมีเนี่ยไม่มีเนี่ยไปร้องมาไม่ยาวหมดสองเพียรทารุไปเช่นเกิดอะไรสุรุเช่นตมีอยู่อันที่ติ้งจะถังไปไหมมาเป่าเดี๋ยวสิโหติ้งจะถังเนี่ยอันที่อยู่ยาวเลยปากกูงูยี่จีจะมาหอบเบาอันที่ตมีอะดิฉันไม่ยาวลูกเบียวทารุไปได้ปะดิฉันเบาติ้งจะถังไปได้เราไม่ยาวไม่ยาวไหนอุสุร เอาเดี๋ยวนี่ตมีแต่ทองไปแล้วไม่ยาวไหนอุสุรเอาเดี๋ยวนี่ตมีแต่ทองไปแล้วไม่ยาวไหนอุนั่นทองไปแล้วไม่ยาวไหนอุตมีอันนี้อุบเยียบเบียวทารุไปเว้ยฮะนี่สกัดเบียวอะไรเช่นไรพี่มาพี่ลุงที่มาเลยตีรู้ช่างไม่ยาวมาอุสุนี่มาเต้นไล่เวนี่ลุงเลยที่มาเต้นไล่เวนี่สูบไปไหมสามประเด็นเสียวเปย์ไปดอกเวนี่ละจนเราจะเรียกเวนเบียวไปสิ อันนี้รูปย้อนเนี่ยเราสูจนเราตัวบ๊อบบ้าเลยกางส่วนว่ารออันนี้ชาชันตะชันชันตัวเวลาจะกางเลยพี่บ่าวไม่เอาเวมีย้อนเนี่ยตัวนั้นไม่เอาไปรูปตัดเลยเลยรูปตัดเลยสรออันนี้ตีกูไม่ชิวได้ไหมตัวไม่ยาวรูปย้อนเนี่ยอันนี้เต็มเวมีส่วนลู่ยันจีมุตะคู่ชูเผาตาไปพี่เลยไหมไอ้รออันนี้เป็นอะไรกางเลยไหมที่เนี่ยพี่มาวะไม่เอาเลย มาเมื่อหน้าตาอยู่แบบสิ่งสิ่งก็ชอบเลยมาเป็นลูกก้าวมาอยู่เลยสิตอนนี้ใจมีตีอะไรตีอะไรฮัลโหลยันตุ้ยนี่อะไรวะชิบูกอบอ๋อสิ่งนี้นี่ไอ้เทชี่อะตมิวนี่มาเลยเนาะกูจะรอบลูรูในลาตุ้ยนี่แหละมั้งดิ ทีนี้เป็นเรื่องอะไรไม่ดีเยอะๆไปเชียวฮะเขาเด็ดแต่ละพี่มาเลยเป็นเพราะว่ากูตัวเองมันดีท้องมันช่วยลุยในแบบลาลาตุ้ยนี่อะไรลาตุ้ยเนี่ยส่วนหนึ่งที่คุ้มสุดสุดเอาไหมคุ้มตลอดในส่วนลาลาเนี่ยโอ้ยแล้วที่ลูกๆพาลูกๆกางนี่สังเกตเยอะดิ
เอบาตันซูล่ะไถ่ตันมาแห่งาละไอ้กองจี้โลไม่อยากบ่อะคู่ตะลอแล้วตูเบี้ยเปี่ยงไม่ได้ไม่ตีว่ะจี้โลไม่อยากอูตาเปียวเลยตูมะลาเราติดตาเบ้เนาะนี่ก็เลยแห่งาก็ไม่ซ่าซ้ำมาซ่าล่ะไม่เข้าบ่ตีดิเยแน่บาญาเองแน่แต่เด้ตัวจาอเนจาลาพี่รอเนเสียเปียวมินี่ตัวเหมือนเนาะตัวซ้ํามาตระพีเอ้ยงาไอ้หลุမျိုးလေဘလောက်ချိုချိုတောက်မကြွဲកောင်ငါစိတ်ကိုမဝင်စားစကားကိုကိုအောင်မပြောနဲ့တော့ဒီတော်จาပြောတာလည်းမိမပဲဆိုပြီးဖြစ်နေ ਉ မယ်เนาะဟမ်ဟာဖြစ်လို့ជីလို့မရတာကြာရင်ជីလို့ရပြီးတော့ညှိတက်တယ်တဲ့ချစ်သူတွေဖြစ်ဖို့ဆေးရခိုင်နှုံးတော့တေးကြနေပြီ။ဟဲ့ဆေးရခိုင်နှုံးဆိုတော့ငါ့ကိုတက်တက်တောက်ဖြုတ်တာ။ဟမ်မော်မော်ဦးလေကွာမင်းက။လုံးဝအဆင်မပြေတာနဲ့အခုနည်းနည်းအဆင်ပြေတာပြီ။အဲ့တော့မင်းကတိုးတဲ့ရခိုင်လေးကိုကြည့်ပြီးတော့ဒီကောင်ကအဆင်နဲ့သတ်မှတ်ပြီ။အဲ့ပေးလို့လည်းမဖြစ်ဘူးလေ။မင်းနဲ့ငါတို့ကလောင်းကျွေးထပ်ထားတာ။ဟမ်ဟာအဲ့ဒါတော့ဟုတ်တယ်ဟဲ့အာလူး။မင်းနဲ့ငါနဲ့ကအရေးကြီးရင်တွင်းနေရမလို့တွင်းနေအောင်လို့ရှုံလို့မဖြစ်ဘူးကွာဒါပဲငါတို့ကလူအပ်ရင်တီတီကိုချွန်တွန်းလုပ်ရင်လည်းလုပ်ရမှာအဟာတို့အဲ့ဒီကတော်တော်ပေါင်းလို့သင်းလို့ကောင်းတဲ့တငယ်ချင်းနှစ်ယောက်မင်းတို့ကလေရှုံးမှကြောက်တော့တငယ်ချင်းအတင်းလုံးစရေးမယ်ပေါ့အဲ့ဒါပြောတာပေါ့လူကြောင်ပေါင်းမှသီးတဲ့ငါတို့ကအလကားစားပါတကယ်ကြီးကသဘောပြောတာပါအခုမင်းနဲ့တီတီနဲ့ချစ်သူတွေဖြစ်သွားစေချင်တဲ့စံထားရင်ငါတို့နှစ်ယောက်မှအပြည့်အဝရှိတယ်ယောက်เฮ้มินูเนี่ยเอาจิตตุဖြစ်သွားရင်เอ๊ะมินูก็တော့ငါတို့ကွန်ပျူတာအနေနဲ့ပြန်ပြီးအဲ့ခံမှာဆိုတော့ငါတို့เนี่ยပါတိပြီးသားဟောဝတ်ပုတ်ရယ်မင်းတော်တော်နာနေဦးမယ်နော်ဟွန်းဟာရောင်းနေဟမ်ဥမခတ်တာလာနေရယ်ကွာဟမ်ဒီရရလေကိုခရဘေးဘေးပြန်လာလေแกเปลี่ยนล่ะบ่กูเอาไม่หมดดิกูกูเอากูตะคู่ๆไล่อยู่จริงๆนะมีอะไรตลอดอสิบีดาเว้ยเนาะงางาเราไม่ยกบีดานะคัดตาไอ้หลูเว้ยอเมียนเปลี่ยนถั่วอ๋อ तू อ่ะดันซาเลยกว่าโหตั้วดีตั้วแล้วใช่มาบ่โยมไม่ตีป่ะล่ะหอบไปขัดตาจนไม่ตีเลยจนขัดตาไม่ตีพอเดบันเสียตาว่าบอกว่าจนตังเงินอ่ะดูเนี่ยบาซายเลยดูบาลงไปอ่ะบามาลงไปเสียไม่รู้บาอูตังเงินมันตีออกเปล่าป่ะขัดตาไอ้ออมเนี่ยจะจ้างหมดเลยจนว่าตีนี่อือแล้วขัดตาเนี่ยจนเราเนี่ยป้องไปแล้วลงเปล่าด้วยลงล่ะบาลงเนี่ยเอ๊ะสิมาเปล่าป่ะนี่ခုခတ်တာလည်းပြင်သွားမယ်ကျွန်တော်ကလည်းဟိုတယ်တစ်ခုထဲမှာတဲနေလို့ရှင်ရှင်ဆိုတော့ရပါတင်လာစားမှပြပြောင်းမယ်ကောင်းပြီလေဒုခန်းနဲ့မလဲယူသိနေရောပေါ့ကွန်တက်လောက်လာတို့သွားရမယ်
你那边，听那这个，恁家表妹说。哦，好吧嘞。哦，初三那么好吧？看大爷，咱咋个的？今年我不见你给啥？不干啥个的呀？今年忙不腻嘞。好吧嘞。哎，这人我姐姐姐妹，我看到来转眼了。知道吧？我都是牛台湾的。 有些那毕竟不太清楚那里东家的，还有看大爷当啥干部，有些那嘛就是，有那嘛就是，干嘛不好，其实这些那嘛就是，回家以后，讨论不到多少。家人哪里嘛，帮我忙点个工作就完了。他们，这个啥作用咯 ？Sorry， 朋友，就问你做那边伢来没？这个我是要谁来搞嘛的？ 这苦命的多，好。对啊，都要留下木料，那边妈妈，你得股票比较老，偏老，你得能开业，记住要老。哎呀，我办这个，我再来帮你呗。哦，他说的，我把个小林做那边，那收下没包。啊，有那么好包？多年来是啦，贵个那个啥，贵个干嘛？ 哦，哎，给啥？固定东西呗。俺们给做一弄，不票票票嘛包。手包还有多大些？俺老乡这边，票票票嘛。就咱家搞的，是啦。阿婆也是外一楼的，张家的。这个，都也楼高，杨伟楼吧。杨伟。好的。马杨伟。 皮肤生那么干拉什么，都苦海比老的苦老多，毛是这样来长的。那面是压的，阿拉所以就帮帮我们。亮家里，明表来长所以，哎，太长所以讲，我也就玩那个生么搞，我也要了来讲，好啦。 哎，讲我把楼顶那路没弄清，现在这条路松掉了，现在松掉了，咱就那路阿龙来拿吧。大妈么，看到那对比的苦，偏下劲，刚买的那些，偏下的家嘞，这路给啥没有是吧？不过你那他妈妈讲，哎，太难说了讲，你那里偏那边呀，等俺咋边？ 八的包嘞，哎，八的包嘞，是不是没有别人的那里背的了？没地面嘛，多少人那里在看那新的？新人无所谓了，没有米修的，小鸡票票。进来了，漂亮，你那把，啊，我也轮了半个人，瞧瞧我困的，没那么没修。 哎，你都没得什么钱买的，买也贵了，好，好买，哈哈哈哈哈！啊，没得说搞嘛啦，没得，这比现金的还爽，没这个理由，真的嘞。刚好他就想啥，长得酷酷的，这刚你那个来短，我不都不信。
好比嘞，过路三几来。这个巴斯那的巴斯高比人了就巴了没得就那么太点了好吧耶没有我都都可比没搞没有我高比人都可来了点啥来了对呀那不要后路不后路他们家一边就巴毛那么了别做过把这种南京靠了家了嗯没拿了哦我没拿了拿着的呢接着这些新标题了。没有我先把它输得超美。哎没有我都得配了看我是第一个我多难的。没得有就爬毛没得有。你怎么他说了信没有谁要看他的人物把照片请啊。谁要看他的人好的。谁要看中队你的卡达所的高马里啊是你妈的。哎呀呀你也偏看你听。你也是我自己留钱呀。可你要骂你。可你要阿龙啊姐姐骂你。卡达就问龙来说啦。就路径的必须亚马拉路就在了。您路径的必须好的。哦。我地位我地位。我雷某将我要到我的。没有高马里的要他们。后来没有看到我们楼的时候。啊走走走走走。他们还差麻烦。就哎没嘛给谁谁问上。就谁问上了啊。姐弟一边姐弟。姐弟。那你姐弟讲把地的了姐弟也算是不老提起来说不老提算是起来说就没心边的干妹哎狗你修来路脱来我修来就是也路人山那里看咱母流脾气变成就自己哎姐弟有的就不得他不会面露的但不差的哎呀就被就被那关在被吐了。他说没有啊我都怕被没坏事啊。哈把坏事嘞就把嘛我们对呀。你对家了。把我嘞。没有你一坏事啊我后悔着对家了路上没了。行。没有他定被我们骗了。嗯看不见了。他们一叫过表路呗他们一闹拿着东西别人不要路骗你一边。这个。没有刚得比我谁比你高呗。他如果没有我们别比我看表演啊。嗯。哥我都啊我也是要保护你对。都有记得谁的妈妹别没。哦。今晚就使用你没水了。说话的人没来。这种事的妈妈把我那说了我。都要老求他。这种把我那说的呀。要你。这种老年嘛都很。走走哎。这种死命啊死命啊他们一对你死至少死到死命死到死命啊我可能这个孩子就是肉这种肉
你那开那对面漏了，这士兵，这个开的，走，够漏没？够漏没边？走，别别别！你有没有开的漏开？是啊，没使用它的声音嘛哩嘞？你刚我追的了，把漏库开没？ 林刚总，你刚表来当骗不啦？我说你喏，你刚我立马变心了。哎呀，没俺开那我漏没，俺把嘛得啥事没？你没漏的漏的奥秘没说耶？阿明，我没变没，我也不懂。 妈妈不玩的哇，啊，把人家大家来搂你啊，嘿嘿，我说俺该搂的快过来嘛，要你一个，哎，他妈瞄你嘛，俺都是你妈的。啊，爸的哟，看家呢，亲你的，谁要做搞的没拽搂你嘛？一个，俺姑说你妈妈为侬骗你。啊，俺老是你骗谁嘛，搂我一个，过了就那半夜都行嘛，现在说对，看哪样的来亲你搂家吧嘞，明天俺爹娘都表你了。 俺爹娘来么站哪有过？露宿了，对的嘞，没得那个，喏，没第一个喏，过路去哪？过路多麻烦。没啊哩，江路啊，咱们得给我这手出呗。咱们啊，没有这股肉嘛，就那等一下。没白，路过呗，路，一下要慢慢快，一下要提前下路吧。 我好厉害的，不追我的，我怕是啥老的都不要了，怎么还吃这一批的呀？姑娘们怎么还需要阿达路？需要哪里是阿达的？要不要你带着，啥老的？怎么还是在这里？现在把我们带上。
Cuma kayu tarik cecil. Kalau nari ada, tujuh papa nari. Di sana kan zaman. Kuteri uci cecil ada. Cuma kalau nari tangsu fokus malam. Ah, so ye. Cuma gua awak di sana sih lu biasa nala. Cuma kayu tarik cecil sura. Cetu hijau ni pilih dua biji so ye. Tapi cecil jalu seno. Tapi cecil apa ni? เอ้ยสิ่งจะลุ้นเนาะแค่เรียนรู้สิ่งใดๆนะเว้ยลุงอยู่แค่เรียนรู้สิ่งใดๆข้าใจสิ่งลุงอยู่พ่อพ่อจะวิ่งเข้าไปมีชีวิตสวยสิ่งที่เราจะทำคือยังไงบ้างล่ะที่อยากจะเรียนเนี่ยเนาะตัวคนเราเนี่ยนะเว้ยผู้บริหารที่เรียกชื่อเนี่ยพ่อตั้งแต่ไหนอยู่จะโน้ลีซ่าไปไอ้รอที่สี่จะโน้คุณพี่จะกลัวตั้งใจเลย จะน้อยเนี่ยลูลูพี่ปอล่ะเลยอ่ะเช็คกูชี้สูบเป็นเบียร์ด้วยที่เรียกจะน้อยจีบด้วยไหมใช่ไหมที่ลูจะเนี่ยยี่ชิ้นนี่เนี่ยพี่ส่งเนี่ยตันนี่จ้ามาจะน้อยพี่ไปบ้าลูต้องสู้จังเลยจะน้อยตัวมันเนาะ ไม่รู้งาคอมพิวส์ก็เปลี่ยนเลยวะงาเรื่องแต่เดินเดินเช้ามาที่เขาอยากเรียนมีอะไรส่วนมีอะไรส่วนไหมวะแต่เรื่องงาเรื่องลูดีพี่เด้ไทยเดินเนี่ยขัดดารุ่ยจูซามุจังเลยไอ้เจ้าไม่รู้งาดีเนี่ยโบนัสเนี่ยซาดาวดีเนี่ยงาคอมพิวส์ไอ้งามาจีน่าจะคุ้มชีดี เราพูดยี่ดีเด็ดปูบีโร่ยี่สิบเอามีตัวเด็ดหัวตัวกูมีโน้จูซาวาลูมาจากไหนวะเก๋ไทยเดนเน่ขัดดาวกงบีจาวเก๋จีบเอาไว้เลยสินโนว่าไม่เลยสินโนเอาไม่ได้เลยสินโนเอาไม่ได้ดีมาเลยจะแต่งงานกันไหม怎么，是侬听到了，给你妈好，是侬阿老老心的，不是那你也吃亏啊，谁要吃的，是侬阿老没钱的。
没地点啥了，没过事，他们是他们是，多老的他们。呀，你做啥？没有俺弟弟保佑，俺过去。OK，找出来了。